ପିଏମ୍ କିଷାନର ଗୁଟେ ବଢ଼ିଆ ଅପଡେଟ୍ ଗୁଟେ ନେଇକରି ଆସିଛେଁ, ଆଉ ଆପଣମାନଙ୍କର ଲାଗି ବଢ଼ିଆ ଅପଡେଟ୍ଟେ। ଆଉ ଇ ଅପଡେଟ୍ଟା ଆପଣମାନେ ସମସ୍ତେ ଜାନବା କଥା। କାଁ ଯେ ବୋଇଲେ ଦେଖନ୍, ଆପଣମାନେ ହଉଛନ୍ ଗୁଟେ ଚାଷୀ, ଆଉ ମୁଇଁ ବି ଗୁଟେ ଚାଷୀ ଘରର ପିଲା। ତ ସେଥିବେଲେ ମୁଇଁ ଚେଷ୍ଟା କରସିଁ ସବୁବେଲେ ଯେ କେନ୍ତା କରି ମୁଇଁ ଆପଣକେ ସଠିକ୍ ଖବରଟା ପ୍ରୋଭାଇଡ଼ କରିବି, ଆଉ ନିଜର ମୋବାଇଲରେ ଏକା ଆପଣମାନେ ସବୁ ସମସ୍ୟାର ସମାଧାନ କରିପାରୁଛନ୍। ଆଜି ମତେ ବହୁତ ଖୁସି ଲାଗୁଛେ ଯେ ଆପଣମାନେ ବହୁତ ସାରା କମେଣ୍ଟ କରୁଛନ୍, "ଭାଇରେ, ଆମେ ନିଜର ମୋବାଇଲରେ ଆପଣ ଯେନ୍ ଯେନ୍ କାମ ମାନେ କରୁଛନ୍ ଅନଲାଇନଟା, ଆମେ ସବୁ ଶିଖିପାରୁଛନ୍" ବୋଲିକରି। ଆପଣମାନେ ଯେନ୍ କମେଣ୍ଟ କରୁଛନ୍, ଇଟା ଏକା ମୋର୍ ଲାଗି କାଫି ଏ। ତ ଏବେ ଆସନ୍ ଆମେ ଆଲୋଚନା କର୍ମା, ଇ ଯେନ୍ ପିଏମ୍ କିଷାନର ଯେନ୍ ଅପଡେଟ୍ଟା ଆସିଛେ, ସେ ଅପଡେଟ୍ ବିଷୟରେ ଆପଣମାନେ ନିହାତି ଜାନବା କଥା ଏ। ତ ଆପଣମାନେ ଜାଣିଥିବେ, ପ୍ରତ୍ୟେକ ବର୍ଷ ଆମର ଚାଷୀ ଭାଇମାନକେ 2000 ଲେଖା ତିନିଟା ଇନଷ୍ଟଲମେଣ୍ଟରେ ଚାଷୀମାନକେ ଦିଆଯାଉଛେ, 4 ମାସରେ ଥରେ ଲେଖା। କିନ୍ତୁ ଗଲା ଥର ଟିକେ ଉଲ୍ଟା ପୁଲ୍ଟା ହେଇଯାଇଥିଲା, ମାନେ ମାସେ 2 ମାସ ଖଣ୍ଡେ ଗହଲି ଗଲା, ତାପରେ ଆମର ଚାଷୀ ଭାଇମାନକେ ପଇସାଟା ଦିଆଗଲା। ଇ ଯେନ୍ ପିଏମ୍ କିଷାନଟା ଆଜ୍ଞା, ଆମର ଚାଷୀମାନକେ 12,000 ଟଙ୍କା ଦିଆଯାଉଛେ। ଆଉ ଯେନ୍ ଦିନୁ ଆମର ନୂଆ ସରକାରଟା ଆସଲେ, ସେ ଦିନୁ ଦେଖମା ବୋଇଲେ ଚାଷୀମାନକେ ବହୁତ ସାରା ଅପସନ୍ ମାନେ ଆସୁଛେ। ଆଉ ସେ ଭିତରୁ ସେଣ୍ଟ୍ରାଲ ଗଭର୍ନମେଣ୍ଟ ବି ନିଷ୍ପତ୍ତି ନେଇଛନ୍, ଯେତେ ବି ଆମର ଚାଷୀମାନେ ରହୁଛନ୍, ଯେନ୍ଟା କି ଯେନ୍ମାନଙ୍କର ନିଜର ନାଁରେ ପ୍ରକୃତରେ ଜମି ଅଛେ, ସେମାନକେ ଦେବା ଲାଗି ସେଣ୍ଟ୍ରାଲ ଗଭର୍ନମେଣ୍ଟ ନିଷ୍ପତ୍ତି ନେଇଛନ୍। ଆଉ ସେ ନିଷ୍ପତ୍ତିକେ ଓଡ଼ିଶା ଗଭର୍ନମେଣ୍ଟ ବି ପାଳନ କରୁଛନ୍। ଯେହେତୁ ଆମର ଓଡ଼ିଶା ହଉଛେ ଆଜ୍ଞା, ଯେନ୍ ଜମି ମାନେ ରହୁଛେ, ଇଜମାଲି ପଟ୍ଟା ମାନକେ ସବୁ ଜମି ମାନେ ରହିଯାଇଛେ। 100%ରୁ 90% ଜମି ହଉଛେ ଆଜ୍ଞା ଇଜମାଲି ପଟ୍ଟା। ଇଜମାଲି ବୋଇଲେ କାଣା ନା ଜଏଣ୍ଟ ପଟ୍ଟା ରହିଯାଉଛେ। ତ ସେଥିଲାଗି ସରକାର ଏବେ ଆପଣଙ୍କର ଏକ୍ସଟେଣ୍ଡ କରିଦେଇଛନ୍, ମାନେ ଆପଣ ଏନି ମୋମେଣ୍ଟ, ଏନି ଟାଇମ୍ରେ ଆପଣ ଯେକୌଣସି ଅନଲାଇନ୍ ଦୁକାନ ହଉ କିମ୍ବା ଆପଣ ନିଜେ ଅଞ୍ଚଳର ଯେନ୍ ଭିଡବ୍ଲ୍ୟୁ ଅଛନ୍, ତାଙ୍କର ପାଖେ କୃଷକ ଓଡ଼ିଶା ପୋର୍ଟାଲ ଯେନ୍ଟାକି ଆମର କରିଛନ୍ ନିଜେ, ତାପରେ ଫାର୍ମର ଆଇଡିଟା ହଉଛେ ଦୁଇଟା ବାଧ୍ୟତାମୂଳକ। ତ ମନେ ରଖନ୍, ଯେତେ ବି ଆମର ଚାଷୀମାନେ ଅଛନ୍, ସମସ୍ତଙ୍କର ଲାଗି ହଉଛେ ବାଧ୍ୟତାମୂଳକ କୃଷକ ଓଡ଼ିଶା ପୋର୍ଟାଲ ଓଡ଼ିଶା ଲାଗି। ଆଉ ତାପରେ ସେଣ୍ଟ୍ରାଲ ଲାଗି ହଉଛେ ଆମକେ ଫାର୍ମର ଆଇଡି, ଯେନ୍ଟାକି ଆମର ଫାର୍ମର ରେଜିଷ୍ଟ୍ରି ବୋଲି କହେସୁଁ। ଇ ଦୁଇଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ। ଆଉ ଇ ଡାଟାବେସ୍କେ ନେଇକରି ଆମର ଓଡ଼ିଶା ସରକାର କାଏଁ କରୁଛନ୍, ସେଣ୍ଟ୍ରାଲ ଗଭର୍ନମେଣ୍ଟକେ ପଇସାଟା, ମାନେ ଚାଷୀର ଲିଷ୍ଟଟା ଦଉଛନ୍। ଲିଷ୍ଟଟା ଦେଲା ପରେ ସେଣ୍ଟ୍ରାଲ ଗଭର୍ନମେଣ୍ଟ କାଏଁ କରୁଛନ୍ ନା ଆମର ଓଡ଼ିଶାର ଯେତେ ବି ଚାଷୀମାନେ ଅଛନ୍, ସମସ୍ତଙ୍କର ଯେନ୍ମାନଙ୍କର ପିଏମ୍ କିଷାନ ପାଇଁ ଯେନ୍ ଚାଷୀମାନେ ଯୋଗ୍ୟ ବିବେଚିତ ହେଇଛନ୍, ସେ ଚାଷୀ ଭାଇମାନକେ 2000 ଟଙ୍କା ଲେଖା ସେଣ୍ଟ୍ରାଲ ଗଭର୍ନମେଣ୍ଟ ପଇସାଟା ପଠଉଛନ୍ ଆଜ୍ଞା। ତ ଇଥର କାଣା ହେଇଛେ ନା ବହୁତ ସାରା ଚାଷୀମାନେ କଟି କୁଟା ଯାଉଛନ୍। କାଏଁଥିର୍ ଲାଗି କଟି କୁଟା ଯାଉଛନ୍ ନା ବହୁତ ସାରା ଆମେ 100%ରୁ ଆମେ ଦେଖମା ବୋଇଲେ 30% ଚାଷୀମାନଙ୍କର ନିଜର ନାଁରେ ଏବେ ଜମି ନାଇଁନ। ତ ସେଥିଲାଗି କାଣା ହେଇଛେ ନା ଚାଷୀମାନଙ୍କର ତାଙ୍କର ନାଁଟା ଲିଷ୍ଟରେ ଅଛେ, କିନ୍ତୁ ଆପଣଙ୍କ ପଇସାଟା ପେମେଣ୍ଟଟା ନାଇଁ ହେଇପାରୁଛେ। ତ ସେଥିଲାଗି ଆମର ସରକାର କାଏଁ କରିଛନ୍, ଆପଣମାନଙ୍କର ଲାଗି ଯେନ୍ ଜମିର ବ୍ୟବସ୍ଥା ଅଛେ, ନିଜର ନାଁରେ ଜମି ପଟ୍ଟା କରବା ଲାଗି ପ୍ରତ୍ୟେକ ଆର୍ଆଇ, ପ୍ରତ୍ୟେକ ତହସିଲଦାର ଆଜ୍ଞାମାନକେ ନୋଟିସ୍ ବି କରିଥିଲେ ଯେ ଯେନ୍ମାନଙ୍କର ଜଏଣ୍ଟ ପଟ୍ଟା ଅଛେ କିମ୍ବା ବାପାର ନାଁରେ ଜମି ଅଛେ, ସେମାନକେ ନିଜର ନାଁରେ କରବା ଲାଗି କହିଥିଲେ। ଆଉ ସମସ୍ତେ ବି ଅଲରେଡ଼ି କେତେଟା ଜାଗାରେ କରି ସାରିଲେନ, ଆଉ କେତେଟା ଜାଗା ଚାଷୀ ଭାଇମାନେ ନାଇଁ କରବା। ତ ଇ ଯେନ୍ କଥାଟା ଏବେ ଦେଖନ୍, ମେନ୍ ଟପିକ୍ ହେଲା, ଆଜିର ମେନ୍ ଟପିକ୍ ହେଲା ଆଜ୍ଞା, ଯେତେ ବି ଆମର ଚାଷୀମାନେ ଅଛନ୍, ଯେନ୍ ଚାଷୀମାନେ ପିଏମ୍ କିଷାନ ପଇସା ନାଇଁ ପାଇବା, ତ ସେ ଚାଷୀମାନଙ୍କର ଏବେ ଫିଜିକାଲ ଭେରିଫିକେସନ୍ ଆଉ ଥରେ ହଉଛେ। ତ ଫିଜିକାଲ ଭେରିଫିକେସନ୍ର ଅର୍ଥ କାଣା ନା ଯେନ୍ତା ଆପଣମାନେ ସୁଭଦ୍ରା ଯୋଜନାକେ ଯାଇକରି ଆପଣମାନେ ଆପଣଙ୍କର ବ୍ଲକ୍ ଥ୍ରୁରେ ଆପଣ କମ୍ପ୍ଲେନ୍ କରିଥିଲେ, ଫିଜିକାଲ ଭେରିଫିକେସନ୍ କରିଥିଲେ, ତ ଠିକ୍ ସେ ଭଳିଆ ଆପଣଙ୍କର ଡିଷ୍ଟ୍ରିକ୍ଟ, ମନେ ରଖନ୍, ଆପଣଙ୍କର ଡିଷ୍ଟ୍ରିକ୍ଟର ହେଡ଼କ୍ୱାର୍ଟର ଯେନ୍ ରହୁଛେ, ପିଏମ୍ କିଷାନର ଯେନ୍ ଡିଏମ୍ ଆଜ୍ଞା ରହୁଛନ୍, ଯେନ୍ତା ଆପଣମାନେ ସିଏସସି ସେଣ୍ଟରର ଯେନ୍ତା ଡିଏମ୍ ଆଜ୍ଞା ରହୁଛନ୍, ତ ଠିକ୍ ସେ ଭଳିଆ ଆମର ଇ ଯେନ୍ ପିଏମ୍ କିଷାନରେ ଗୁଟେ ଡିପାର୍ଟମେଣ୍ଟ ରହୁଛେ, ଯେନ୍ଟାକି ଡିଏମ୍ ରହୁଛନ୍, ଡିଷ୍ଟ୍ରିକ୍ଟର ଯେନ୍ ଆଜ୍ଞା ମେନ୍ ସମ୍ଭଳଉଛନ୍। ପ୍ରତ୍ୟେକ ଡିଷ୍ଟ୍ରିକ୍ଟରେ ଗୁଟେ ଗୁଟେ ପିଏମ୍ କିଷାନର ଆଜ୍ଞାମାନେ ଅଛନ୍, ଯେନ୍ମାନେ କି ଆପଣଙ୍କର ଡିଷ୍ଟ୍ରିକ୍ଟକେ ସମ୍ଭଳାବା ଲାଗି। ତ ସେ ଅଫିସରେ ହିଁ ଆପଣମାନେ କରିପାରବେ। ତ ସେ ଅଫିସଟା କେନେ ରହେବା ନା ପ୍ରତ୍ୟେକ ଜିଲ୍ଲାର ହେଡ଼କ୍ୱାର୍ଟର। ହେଡ଼କ୍ୱାର୍ଟର ମାନେ କେନ୍ଟା ନା ଆପଣଙ୍କର ଏଗ୍ରିକଲଚର ଅଫିସ ଯେନ୍ ରହୁଛେ, ସେନେ ଏକା ସେମାନେ ଅଛନ୍, ଆଉ ସେନେ ଆପଣଙ୍କର ଫିଜିକାଲ ଭେରିଫିକେସନ୍ କରୁଛନ୍। ତ କେନ୍ ମାନେ କରାଯାଉଛେ ନା ସବୁ ଚାଷୀମାନଙ୍କର କରାଯାଉଛେ। ଯେନ୍ ଚାଷୀମାନେ ଆପଣ ଭାବୁଥିବେ ଯେ ଆମେ ତ ପିଏମ୍ କିଷାନ ପଇସା ପାଉଛୁଁ, ଆମେ ଆର୍ କାଣା କରୁଁ ବୋଲି। ଆଜ୍ଞା, ମନେ ରଖନ୍, ସବୁବେଲେ ସମାନ ନାଇଁ ଥାଏ। ତ ଇ କଥା ଗୋଟେ ମନେ ରଖିଥନ୍। ଯେନ୍ ଚାଷୀମାନେ ଏବେ ପତେ ସିଏମ୍ କିଷାନ ପଇସା ନାଇଁ ପାଇବା, ଗୋଟେ ଦୁଇ ଥର କଟିଗଲେ, ତାପରେ ଆପଣଙ୍କର ପଇସା ନାଇଁ ଆସବା, ସେ ଚାଷୀ ଭାଇମାନଙ୍କର ଲାଗି ଏଇଟା ସୁବର୍ଣ୍ଣ ସୁଯୋଗ ଅଛେ। ତ ଆପଣମାନେ କାଇଁ କରବେ ନା ଆପଣଙ୍କର ଅଞ୍ଚଳର ଯେନ୍ ଡିଏମ୍ ରହୁଛନ୍, ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ଅଫିସରେ ଯେନ୍ ଆଜ୍ଞା ରହୁଛନ୍, ତାଙ୍କର ସହିତ ଆପଣମାନେ ଯୋଗାଯୋଗ କରବେ, ଯଦି ଆପଣ ପଇସା ନାଇଁ ପାଇବା ବୋଲେ ଆଜ୍ଞା। ତ ଇନର୍ ଲାଗି ଆବଶ୍ୟକ ଡକୁମେଣ୍ଟ କାଣା ରହେଲା? ଆପଣଙ୍କର ଆଧାର କାର୍ଡ଼, ନିଜର ନାଁରେ ଯଦି ଜମି ପଟ୍ଟା ଅଛେ ବୋଲେ ଜମି ପଟ୍ଟା ନେବେ, ଆଉ ରାସନ କାର୍ଡ଼, ଇତ୍କି ଡକୁମେଣ୍ଟ ଧରିକରି ଆପଣ କାଏଁ କରବେ, ନିଜର ନିକଟସ୍ଥ ଯେନ୍ ଆପଣଙ୍କର ଏଗ୍ରିକଲଚର ଅଫିସର ଯେନ୍ ହେଡ଼୍ ଆଜ୍ଞା ରହୁଛନ୍, ତାଙ୍କର ସହିତ ଆପଣମାନେ ଯୋଗାଯୋଗ କରବେ। ଯୋଗାଯୋଗ କଲା ପରେ ପ୍ରକୃତରେ ଆପଣ ଯେନ୍ ଜମିଟା ଦେଇଛନ୍, ସେ ଜମିଟା ପ୍ରକୃତରେ ଆପଣ ନିଜର ନାଁରେ ଅଛେ କି ନାଇଁ ନା, ସେ ସବୁ ଡିଟେଲଟା ସେ ଆଜ୍ଞାମାନେ ସବୁ ଆପଣଙ୍କର ଚେକ୍ କରବେ। ତ ଇଟା ଗୋଟେ ଗଲା, ବୁଝିପାରିଲେ। ଆଉ ଗୋଟେ କେସ୍ରେ କାଣା ହେଇଛେ, ଅଧିକାଂଶ ଲୋକମାନେ କାଣା ହେଇଛେ ନା, ସ୍ୱାମୀ ବି ଗୋଟେ ଆବେଦନ କରିଦେଇଛେ ପିଏମ୍ କିଷାନ, ସ୍ତ୍ରୀ ବି ଆବେଦନ କରିଛେ, ମାନେ ମେଇଝି ମୁନୁଷ ଦୁଇ ଜଣ ଏଖା ଆବେଦନ କରିଦେଇଛନ୍ ଆଜ୍ଞା। ପ୍ରାୟତଃ ଏନ୍ତା ପଇସା ତ ଗଭର୍ନମେଣ୍ଟର ପଇସା ସବକେ ଆସେ ଆଜ୍ଞା। ତ ସେ କ୍ଷେତ୍ରରେ କାଁ ହେଇଛେ, ସମସ୍ତଙ୍କର ସେ ଜାଗାରେ ବି କଟି ଯାଇଛେ। ତ ସେ ଜାଗାରେ ବି ଆପଣମାନେ ଚାହିଁଲେ ସେ ଜାଗାରେ ଫିଜିକାଲ ଭେରିଫିକେସନ୍ କରିପାରବେ। ଆଉ ଗୁଟେ ରହିଲା ଦେଖନ୍, ଯେନ୍ମାନେ କି ରାସନ କାର୍ଡ଼ ପେଇଛନ୍ ଆଜ୍ଞା, ମାନେ ରାସନ କାର୍ଡ଼ ଆପଣ ଗୁଟେ ରାସନ କାର୍ଡ଼ରେ ଜଣେ ଲୋକ୍ ପାଇବା କଥା ଇ ପିଏମ୍ କିଷାନଟା, ସିଏମ୍ କିଷାନ ବି ହେନ୍ତା ଆର୍ ପିଏମ୍ କିଷାନ ବି ହେନ୍ତା। ତ ସେ କାଁ ହେଇଛେ ନା, ଆପଣମାନେ କାଁ କରୁଛନ୍, ନୂଆ ରାସନ କାର୍ଡ଼ ଆବେଦନ କରବା ଲାଗି ଆପଣ କାଁ କଲେ ନା, ରାସନ କାର୍ଡ଼ରୁ ଆପଣ ପୁରୁଣା ରାସନ କାର୍ଡ଼ରୁ ଆପଣ ନାଁଟା କାଟିଦେଲେ। କାଟିଦେଲା ପରେ କାଁ ହେଇଛେ, ଆପଣଙ୍କର ପିଏମ୍ କିଷାନ ବି ଆପଣଙ୍କର ବନ୍ଦ ହେଇଛେ। ତ ତାପରେ ଏବେ କାଁ କରୁଛନ୍, ଏବେ ଆପଣମାନେ ନୂଆ ରାସନ କାର୍ଡ଼ ଲାଗି ଆବେଦନ କରିଛନ୍, ନୂଆ ରାସନ କାର୍ଡ଼ ପାଇଲା ପରେ ଆପଣ କାଁ କରୁଛନ୍ ନା, ଏବେ ଆପଣ ପିଏମ୍ କିଷାନଟା ବି ନାଇଁ ପାଇପାରବା। ତ ସେ କ୍ଷେତ୍ରରେ କାଁ କରବେ, ଆପଣ କାଁ କରବେ, ଜମି ପଟ୍ଟା, ଆଧାର କାର୍ଡ଼, ରାସନ କାର୍ଡ଼, ଇ ସବୁ ଡକୁମେଣ୍ଟ ଧରିକରି ଆପଣଙ୍କର ଏଗ୍ରିକଲଚର ଅଫିସ୍ ସହିତ ଆପଣମାନେ ଯୋଗାଯୋଗ କରବେ, ଯାର ଦ୍ୱାରା କି ସେମାନେ ପ୍ରକୃତରେ ଆପଣଙ୍କର ରାସନ କାର୍ଡ଼ ଅଛେ କି ନାଇଁନ, ଆପଣ କେତେ ଏକର ଜମି ଅଛେ, ଇ ସବୁ ଡିଟେଲଟା ଯେନ୍ଟା କି ଚେକ୍ କରବେ, ଆପଣଙ୍କର ଏଗ୍ରିକଲଚର ଡିପାର୍ଟମେଣ୍ଟର ଯେନ୍ ଆଜ୍ଞା ମାନେ ରହୁଛନ୍, ସେମାନେ ଚେକ୍ କରବେ। କିନ୍ତୁ ମନେ ରଖନ୍, ଆପଣଙ୍କର ବ୍ଲକରେ ଇ କାମଟା ନାଇଁ ହୁଏ ଆଜ୍ଞା, ମନେ ରଖନ୍। ପଛେ ମତେ କମେଣ୍ଟରେ କହେବେ ଯେ ବାବୁ, ତମେ କହୁଥିଲ ବ୍ଲକରେ କେନ୍ତା ନାଇଁ ହଉଛେ। ବ୍ଲକର ଏଗ୍ରିକଲଚର ଅଫିସରେ ଟୋଟାଲ ନାଇଁ ହୁଏ ଆଜ୍ଞା। ଇ କଥା ଗୋଟେ ମନେ ରଖିଥନ୍। ପ୍ରତ୍ୟେକ ଭିଡ଼ିଓରେ ମୁଇଁ କହି ଆସିଛେଁ, ପିଏମ୍ କିଷାନର ସମସ୍ୟାର ସମାଧାନ ଆଜ୍ଞା ଆପଣଙ୍କର ବ୍ଲକରେ ନାଇଁ ହୁଏ, ଆପଣ ଡିଷ୍ଟ୍ରିକ୍ଟ ଲେବୁଲରେ ହେବା। ଆପଣ ଡିଷ୍ଟ୍ରିକ୍ଟ ଲେବୁଲରେ ଯେନ୍ ଆଜ୍ଞା ରହୁଛନ୍, ସେ ଆଜ୍ଞା ପାଖେ କରବେ। ତ ଡିଷ୍ଟ୍ରିକ୍ଟ ଲେବୁଲରେ କେନ୍ ଆଜ୍ଞା ରହୁଛନ୍ ନା, ଏଗ୍ରିକଲଚର ଅଫିସରେ ଆପଣ ଯାଇକରି ପଚରି ଦେବେ, ସେନେ ଆପଣଙ୍କର ରହୁଛନ୍। ଯେନ୍ତା ଆପଣମାନେ ରାସନ କାର୍ଡ଼ ବନାବା ଲାଗି ଆପଣ ଏମ୍ଆଇ ଆଜ୍ଞା ପାଖେ ଯାଉଛନ୍, ଡାଟା ଏଣ୍ଟ୍ରି ଅପରେଟର ଆଜ୍ଞା ରହୁଛନ୍, ତାଙ୍କର ଥ୍ରୁରେ ଯାଇକରି ଆପଣମାନେ ଏପ୍ରୁଭ୍ କରୁଛନ୍। ତ ଠିକ୍ ସେ ଭଳିଆ ଆମର ଇ ଯେନ୍ ପିଏମ୍ କିଷାନର ଯେତ୍କି ବି ପ୍ରୋବ୍ଲେମ୍ ସର୍ଟ ଆଉଟ୍ କରୁଛନ୍, ଆମର ଏଗ୍ରିକଲଚର ଅଫିସର ଯେନ୍ ଆଜ୍ଞା ମାନେ ରହୁଛନ୍, ସେମାନେ ହିଁ ସର୍ଟ ଆଉଟ୍ କରୁଛନ୍ ଡିଷ୍ଟ୍ରିକ୍ଟ ଲେବୁଲରେ, ବ୍ଲକ ଲେବୁଲରେ ନାଇଁ ସେ ଆଜ୍ଞା। ଖୁସି ଖବର କାଣା ଜାନିଛନ୍ କେଁ? ଆମର ଯେତେ ବି ଭିଡବ୍ଲ୍ୟୁ ଆଜ୍ଞା ମାନେ ରହୁଛନ୍, ତ ଭିଡବ୍ଲ୍ୟୁ ଆଜ୍ଞା ମାନକେ ଆମର ଏଗ୍ରିକଲଚର ଡିପାର୍ଟମେଣ୍ଟ ତରଫରୁ, ମାନେ ଓଡ଼ିଶା ସରକାର ତରଫରୁ ନୋଟିସ୍ କରାଯାଇଛେ। ଆଉ ନୋଟିସ୍ ମାନେ ସମସ୍ତଙ୍କୁ କୁହାଯାଇଛେ ଯେ ଯେତେ ବି ଆମର ଓଡ଼ିଶାରେ ଚାଷୀମାନେ ଅଛନ୍, ସମସ୍ତଙ୍କ ଡାଟା ଯେଟା କି କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରବା ଲାଗି ସେମାନକେ କୁହାଯାଇଛେ। ତ ଖୁସି ଖବର କାଣା ହେ ନା, ସେମାନେ ଆପଣଙ୍କର ଅଞ୍ଚଳରେ ଯେନ୍ ଭିଡବ୍ଲ୍ୟୁ ଆଜ୍ଞା ମାନେ ରହୁଛନ୍, ସେମାନେ ଆପଣଙ୍କର ଘରକେ ଆସିକରି ଆପଣଙ୍କର ଫ୍ରି ଅଫ୍ କଷ୍ଟରେ କରିଦେବେ। ତ ଆଗରୁ କାଣା ହଉଥିଲା ଆଜ୍ଞା, ଆପଣମାନେ ନିଜେ ଜନସେବା କେନ୍ଦ୍ର ଯାଇକରି କରୁଥିଲେ, ତାପରେ ଆପଣ ଭିଡବ୍ଲ୍ୟୁ ଆଜ୍ଞା ମାନକେ ଭେଟି ନାଇଁ ପାରୁଥେ। କିନ୍ତୁ ଏବର ଡେଟ୍ରେ ଭିଡବ୍ଲ୍ୟୁ ଆଜ୍ଞା ମାନଙ୍କ ପାଖେ ଆପଣ ଗାଁର ଯେତ୍କି ଲୋକର ନାଁରେ ଜମି ଅଛେ, ସେତ୍କି ଲୋକର ଲିଷ୍ଟଟା ଆପଣଙ୍କର ଅଞ୍ଚଳରେ ଯେନ୍ ଆଜ୍ଞା ରହୁଛନ୍, ଯେନ୍ ଭିଡବ୍ଲ୍ୟୁ ଆଜ୍ଞା ରହୁଛନ୍, ତାଙ୍କର ପାଖେ ଡାଟାଟା ପଠେଇ ଯାଇଛେ। ତ ସେ ଡାଟାକେ ଧରିକରି ପ୍ରତ୍ୟେକ ଚାଷୀ ଭାଇମାନଙ୍କର ଘରକେ ଯିବେ, ଆଉ ସେମାନେ ଯେନ୍ଟାକି ଆପଣଙ୍କର ଏପ୍ରୁଭ୍ କରବେ, ମାନେ ଫାର୍ମର ରେଜିଷ୍ଟ୍ରିଟା ସେମାନେ କରବେ ଆଜ୍ଞା। ତ ଏଇ କଥା ଗୋଟେ ମନେ ରଖିଥନ୍। ଆଉ ଆପଣମାନେ ଫାର୍ମର ରେଜିଷ୍ଟ୍ରି କଲେନ କି ନାଇଁ କରବା, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ତ ସେଥିଲାଗି ଆପଣମାନକେ ମୋର ଅନୁରୋଧ, ଆର୍ କମ୍ ସେ କମ୍ ନାଇଁ ହେଲେ ବି ଆପଣମାନେ ତିନି ଜଣକେ ଏଇ ଭିଡ଼ିଓ ସେୟାର କରିଦିଅନ୍। ଆପଣ ଗୋଟେ ସେୟାର ସମସ୍ତ ଚାଷୀ ଜାନିପାରବେ। ତ ସେଥିଲାଗି ଆପଣମାନକେ ମୁଇଁ ବିନତି ଅନୁରୋଧ କରୁଛେଁ, ଏଇ ଭିଡ଼ିଓଟା ଆପଣମାନେ କେନ୍ତା ଲାଗିଛେ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା।